Tengman ai lam hpa mung n nga. Magi magaw hpun numru zawn anhte hpe gyit hka, myit dum ga lu ai. Lam shagu hta masum magaw let anhte hpe hkalem, dai lam hpe myit kam shadat ya, anau ni hka ra mat na. Anau ni a hpyen gaw, anau ni a sumpu hta rau nga, shan kata na byet tai nga ma နာမည် ဘယ်လိုခေါ်လဲ။ ကျွန်တော် ကျော်ကျော်ဝင်းလို့ ခေါ်ပါတယ်ခင်ဗျ။ အသက်ကရော။ အသက်က 41 နှစ်ပါခင်ဗျ။ ဇာတိရော။ ဇာတိက မန္တလေးတိုင်း ရမည်းသင်းမြို့နယ်ပါခင်ဗျ။ အခု အခြေချထားတဲ့ အိမ်ထောင်ချထားတဲ့နေရာလေ။ ခု အခြေချနေတာ မံစီမြို့နယ် မောင်းကြီးကျေးရွာ ရပ်ကွက် 4 မှာ နေပါတယ်ခင်ဗျ။ ခင်ဗျား ဒီကို ဘာကြောင့် ရောက်ခဲ့ရလဲ။ ကျွန်တော် တပ်ကနေပြီးမှ ရောက်ခဲ့တာပါဗျာ။ ဒီကို တပ်ကထွက်ပြီးမှ ဒီကို ရောက်ခဲ့တာပါ။ မိန်းမနဲ့ လာနေတာ။ မဟုတ်လေ၊ အခု ကျွန်တော်တို့ ဒီ KIO အဖွဲ့အစည်းရဲ့ ဖမ်းဆီးခံရတာ ဘာကြောင့်မို့။ မူးယစ်ဆေးဝါးကြောင့် ဖမ်းခံရတာပါခင်ဗျ။ မူးယစ်ဆေးဝါးကြောင့်နော်။ ဟုတ်ကဲ့ခင်ဗျ။ မူးယစ်ဆေးဝါး ခင်ဗျားကို ဘယ်သူရောင်းခိုင်းတာလဲ။ ဟိုဟာ စစ်တပ်က စအဖ ကိုလတ် ရောင်းခိုင်းတာပါခင်ဗျ။ စရဖ ကိုလတ်နော်။ ဟုတ်ကဲ့ခင်ဗျ။ အဲ့ဒီ စရဖက ကိုလတ်က ဘယ်မှာနေရလဲ သူက။ ဟို ဟင်လုံဂိတ်မှာ ထိုင်တာပါခင်ဗျ။ ဟင်လုံဂိတ်မှာ ထိုင်တာ။ ဟုတ်ကဲ့ခင်ဗျ။ သူက ခင်ဗျားကို မူးယစ်ဆေးဝါး ရောင်းခိုင်းတဲ့အချိန်က ဘယ်လိုပြောပြီးမှ ရောင်းခိုင်းတာလဲ။ မင်း စီးပွားရေး အဆင်ပြေဘူးတဲ့၊ အဲ့ဆိုလို့ရှိရင်တော့ ရောတဲ့ ငါလည်း အဆင်ပြေရော ခွန်ထောင်ယူထားတယ်၊ မင်းတို့ ဘေးတွင်းမှာ ဒီဘက်မှာတဲ့ တောင်းယူလောက် မရှိတဲ့ ကြားတယ်တဲ့၊ ရောတဲ့ ခွန်ထောင်နဲ့ မင်းအမေ ရော တဝက်နဲ့ စပေါ့ကွာတဲ့၊ မင်း ငါ ပိုက်ဆံ ခက်ခဲဖြစ်နေလို့တဲ့၊ အဲ့ မင်းရောင်းမယ့်လူကတော့ မင်း ကျောင်းသားတဲ့ လူငယ်တွေ ဦးစားပေး ရောင်းပေးပါတဲ့။ အစိုးရဝန်ထမ်း စရဖက ကိုလတ်က အဲ့လိုပြောပြီးမှ တကယ်ပြောပြီးမှ ရောင်းခိုင်းနော်။ အဲ့လို ရောင်းခိုင်းတာပါ ကျွန်တော်။ ဟုတ်ကဲ့။ ပြီးတော့ နောက် ဘယ်သူတွေက ရှိသေးလဲ။ အဲ့လို ဝန်ထမ်းဘက်ကနေ ရောင်းခိုင်းတာလေ၊ အစိုးရဝန်ထမ်းဘက်ကနေ။ မရှိဘူးခင်ဗျ။ ကျွန်တော် ဒီအစိုးရတော့ ဒီမူးယစ်ဆေးဝါးကိုနော် မလုပ်ပါနဲ့၊ မလုပ်ပါနဲ့၊ ဒီအစိုးရ မကောင်းဘူးနော်၊ ဟိုဟာ ဘာဖြစ်နေပြောပြီးတော့ သူတို့က ပါးစပ်က ဒါမလုပ်နဲ့ပြောတာ၊ လက်ကကျတော့ လက်တွေ့ ဘာမှမလုပ်၊ ဘာမှ ခေါင်းထဲမပေါ်ဘူးခင်ဗျ သူတို့က။ ကိုလတ်လို ခင်ဗျားကို ရောင်းခိုင်းတဲ့လူ ဘယ်သူရှိသေးလဲ။ ရှိပါသေးတယ်ခင်ဗျ။ အဲ့ မောင်ဇော်၊ မောင်ဇော်၊ ဂရန်တောင်၊ မတန်၊ အဲ့လိုပဲ။ အဲ့ကောင်တွေကလည်း အစိုးရနဲ့ ရောင်းခိုင်းတဲ့ကောင်တွေပဲ အဲ့ကောင်တွေက။ သူတို့ရဲ့နေရာက မောင်ဝင်းကြီးထဲမှာပဲခင်ဗျ။ မောင်ဝင်းကြီးထဲကပဲနော်။ ဟုတ်ကဲ့ခင်ဗျ။ သူတို့လည်း အစိုးရနဲ့ ဆက်သွယ်မှုရှိတာပေါ့။ ဆက်သွယ်မှုရှိပါတယ်ခင်ဗျ။ အစိုးရဘက်ကနေ ခိုင်းလို့လုပ်တာပေါ့လေ။ လုပ်တာ လုပ်တာခင်ဗျ။ မောင်ဇော်ဆိုလို့ရှိရင် သူက ဒီ ကျွန်တော်တို့ ဒီ အောင်မိုင်ကုန်းက ဆက်သွယ်ရေးတပ်ကနေနဲ့ သူက အဲ့ သူနဲ့ အဲ့ဒါလုပ်တာခင်ဗျ သူက။ မောင်ဇော်။ မောင်။ ပြီးတော့ တခြား ဘယ်သူတွေရှိသေးလဲ။ အဲ့ ပဒံတောင်၊ အဲ့ မတန်၊ သုံးယောက်။ ခုနပြော သုံးယောက်။ ဟုတ်ကဲ့။ သူတို့သုံးယောက်ပဲနော်။ ဟုတ်ကဲ့ခင်ဗျ။ သူတို့သုံးယောက်နဲ့ ကိုလတ်ပေါ့လေနော်၊ စရဖက။ ဟုတ်ကဲ့။ သူတို့တွေပဲ ရောင်းခိုင်းတာပေါ့လေနော်။ ဟုတ်ကဲ့။ ကျန်တဲ့လူတွေ မရှိတော့ဘူးနော်။ မရှိတော့ဘူးခင်ဗျ။ အဲ့ဒီ ခုနပြောတဲ့ သုံးယောက်က သူတို့ကရော ဒီကျောင်းသားလူငယ်တွေ အဓိက ရောင်းခိုင်းတာလား သူက။ သူက အစိုးရ ရောင်းခိုင်းတာ အဲ့လိုပဲ ပြောရောင်းခိုင်းတာ၊ ရောင်းခိုင်းတယ် အဲ့လို ပြောရောင်းခိုင်းတာ၊ ရောင်းခိုင်းတယ် ဟိုက။ နောက်တစ်ခါကျလို့ရှိရင် ဒီလိုမျိုးအလုပ်တွေ ဘယ်တော့မှ မလုပ်နဲ့တော့နော်။ ဟုတ်ကဲ့ခင်ဗျ၊ နောက်ဘယ်တော့မှ မလုပ်တော့ခင်ဗျ။ ဒီကလို့ ကျွန်တော် ဗမာပြည်ပြန်တော့မှာပါ၊ ဒီမှာ မနေတော့ပါဘူး ဒီဒေသမှာ။